ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܩܘܠܣܝ̈ܐ، ܩܦܠܐܘܢ ܬܪܝܢܐ. ܒܥܝܢ ܕܝܕܥܝܬܘܢ ܕܝܘܢ ܓܘ ܐܓܘܢܐ ܓܘܪܐ ܒܘܬ ܕܝܘܟܘܢ ܘܒܘܬ ܐܢܝ ܕܝܢܐ ܓܘ ܠܐܕܝܩܝܐ، ܘܒܘܬ ܟܠܝܗܝ ܐܢܝ ܕܠܐ ܝܢܐ ܚܙܝܐ ܦܪܨܘܦܐܝܬ. ܕܦܝܫܝ ܝܗܒܐ ܠܒܐ ܘܚܘܝܕܐ ܒܚܘܒܐ، ܕܗܘܐ ܠܗܘܢ ܟܠ ܥܘܬܪܐ ܕܦܪܡܝܬܐ ܓܡܝܪܬܐ، ܕܝܕܥܝ ܪܙܐ ܕܐܠܗܐ ܒܒܐ، ܗܘ ܪܙܐ ܕܝܠܗ ܡܫܝܚܐ، ܗܘ ܕܒܝܗ ܟܘܣܝܐ ܝܢܐ ܟܠܝܗܝ ܣܝܡܬ̈ܐ ܕܚܟܡܬܐ ܘܕܝܕܥܬܐ. ܒܐܡܪܐ ܝܘܢ ܐܗܐ، ܕܗܝܟ ܚܕ ܠܐ ܡܚܠܛ ܠܘܟܘܢ ܒܗܡܙܡܢ̈ܐ ܡܪܕܝܢ̈ܐ. ܣܒܒ ܐܘܦ ܐܢ ܕܪܚܩܐ ܝܘܢ ܡܢܘܟܘܢ ܒܦܓܪܐ، ܥܡܘܟܘܢ ܝܘܢ ܒܪܘܚܐ. ܘܒܚܕܝܐ ܝܘܢ ܕܒܚܙܝܐ ܝܘܢ ܟܡܐ ܪܙܢܐܝܬ ܝܬܘܢ، ܘܟܡܐ ܩܘܝܬܐ ܝܠܗ ܗܝܡܢܘܬܘܟܘܢ ܒܡܫܝܚܐ. ܒܣ ܗܕܟܐ، ܕܐܟܝ ܕܩܘܒܠ ܠܘܟܘܢ ܠܝܫܘܥ ܡܫܝܚܐ ܡܪܢ، ܗܕܟܐ ܚܝܡܘܢ ܒܝܗ. ܥܩܪܘܟܘܢ ܡܩܘܝܐ، ܘܦܝܫܐ ܒܢܝܐ ܒܝܗ، ܘܚܝܠܢܐ ܒܗܝܡܢܘܬܐ، ܐܝܟ ܕܦܝܫܐ ܝܬܘܢ ܡܘܠܦܐ، ܕܒܝܗ ܙܝܕܝܬܘܢ ܒܫܟܪܬܐ. ܗܘܝܡܘܢ ܗܫܝܪ ܕܐܢܫܐ ܠܐ ܣܠܒ ܠܘܟܘܢ ܒܦܝܠܣܘܦܘܬܐ ܘܒܚܠܛܢܝܘܬܐ ܒܛܝܠܬܐ، ܐܝܟ ܣܦܝܢܘܬܐ ܕܒܢܝ̈ܢܫܐ، ܐܝܟ ܐܣܛܘܟܣ̈ܐ ܕܕܘܢܝܐ ܕܠܐ ܝܢܐ ܒܐܘܪܚܐ ܕܡܫܝܚܐ. ܣܒܒ ܒܝܗ ܟܐ ܥܡܪܐ ܟܠܗ ܡܠܝܘܬܐ ܕܐܠܗܘܬܐ ܓܘܫܡܢܐܝܬ. ܘܐܚܬܘܢ ܒܝܗ ܦܝܫܐ ܝܬܘܢ ܡܠܝܐ، ܗܘ ܕܝܠܗ ܪܫܐ ܕܟܠ ܚܝܠܐ ܘܫܘܠܛܢܐ. ܘܐܘܦ ܒܝܗ ܐܚܬܘܢ ܦܝܫ ܠܘܟܘܢ ܓܙܝܪ̈ܐ ܒܓܙܘܪܬܐ ܕܠܐ ܒܐܝܕܬ̈ܐ، ܐܠܐ ܒܫܠܚܬܐ ܕܟܝܢܐ ܚܛܝܐ، ܒܓܙܘܪܬܐ ܒܝܕ ܡܫܝܚܐ. ܘܦܝܫ ܠܘܟܘܢ ܩܒܝܪ̈ܐ ܥܡܗ ܒܡܥܡܘܕܝܬܐ، ܘܦܝܫ ܠܘܟܘܢ ܡܘܩܡܐ ܥܡܗ ܒܗܝܡܢܘܬܐ، ܒܚܝܠܐ ܕܐܠܗܐ، ܗܘ ܕܩܡ ܡܩܝܡ ܠܗ ܡܢ ܓܘ ܡܝ̈ܬܐ. ܐܝܡܢ ܕܝܬܘܢ ܗܘܘ ܡܝ̈ܬܐ ܓܘ ܚܛܝܬܘܟܘܢ ܘܓܘ ܥܘܪܠܘܬܐ ܕܟܝܢܘܟܘܢ ܚܛܝܐ، ܐܠܗܐ ܩܡ ܡܚܐ ܠܘܟܘܢ ܥܡܗ، ܟܕ ܦܘܚܠܝ ܠܗ ܟܠܝܗܝ ܚܛܝܬ̈ܢ. ܘܫܦܠܗ ܦܘܩܕܢ̈ܐ ܟܬܝܒ̈ܐ ܒܐܝܕܐ ܕܝܗܘܐ ܕܪܩܘܒܠܢ ܘܕܝܗܘܐ ܟܠܝܐ ܓܘ ܐܘܪܚܢ، ܘܫܩܝܠܝ ܠܗ ܟܕ ܡܚܝܝ ܠܗ ܠܙܩܝܦܐ. ܘܡܢ ܒܬܪ ܕܫܘܠܚ ܠܗ ܠܟܠܝܗܝ ܚܝܠܐ ܕܫܘܠܛܢ̈ܐ، ܓܠܝܝ ܠܗ ܐܫܟܪܐ ܩܡ ܟܠ ܚܕ، ܘܓܠܝܒܝ ܠܗ ܒܝܕ ܙܩܝܦܐ. ܒܣ ܐܢܫܐ ܠܐ ܕܐܢ ܠܘܟܘܢ ܒܡܢܕܝ ܕܐܟܠܝܬܘܢ، ܝܢ ܡܢܕܝ ܕܫܬܝܬܘܢ، ܝܢ ܒܘܬ ܥܐܕܐ ܘܪܫܐ ܕܝܪܚܐ ܘܫܒܬ̈ܐ. ܐܢܐ ܝܢܐ ܛܠܢܝܬܐ ܕܡܢܕܝܢ̈ܐ ܕܗܕܝܪ̈ܐ ܝܢܐ ܕܐܬܝ. ܐܝܢܐ ܐܘܣܝܐ ܡܫܝܚܐ ܝܠܗ. ܠܐ ܫܒܩܝܬܘܢ ܕܐܢ ܐܠܘܟܘܢ ܐܢܫܐ ܕܟܐ ܚܕܐ ܒܡܟܝܟܘܬܐ ܒܛܝܠܬܐ ܘܒܣܓܕܬܐ ܕܡܠܐܟ̈ܐ، ܕܣܠܒ ܠܘܟܘܢ ܡܢ ܦܘܪܥܢܘܟܘܢ. ܗܕܟܐ ܐܢܫܐ ܟܐ ܬܠܩ ܠܗ ܥܕܢܐ ܒܡܢܕܝܢ̈ܐ ܕܚܙܝܝ ܠܗ ܘܪܥܝܢܐ ܠܐ ܪܘܚܢܝܐ ܟܐ ܥܒܕ ܠܗ ܕܚܬܪ ܒܟܝܢܐ ܚܛܝܐ. ܗܕܟܐ ܐܢܫܐ ܠܐ ܝܠܗ ܕܒܝܩܐ ܒܪܫܐ، ܕܒܝܗ ܟܠܗ ܦܓܪܐ ܒܢܝܐ ܝܠܗ، ܘܕܒܝܩܐ ܒܐܘܕܠܐ ܒܓܗ̈ܐ ܘܒܫܪ̈ܝܢܐ ܘܓܪܘܣܐ ܝܠܗ ܐܝܟ ܕܐܠܗܐ ܥܒܕ ܠܗ ܕܓܪܘܣ. ܒܣ ܐܢ ܡܝܬ ܠܘܟܘܢ ܥܡ ܡܫܝܚܐ ܡܢ ܐܣܛܘܟܣ̈ܐ ܕܥܠܡܐ، ܩܡܘܕܝ ܒܚܝܐ ܝܬܘܢ ܐܝܟ ܕܐܢ ܓܘ ܥܠܡܐ ܒܫܠܡܐ ܠܦܘܩܕܢ̈ܐ، ܐܝܟ ܠܐ ܕܩܪܬ، ܠܐ ܛܥܡܬ، ܠܐ ܕܒܩܬ؟ ܐܢܐ ܟܠܝܗܝ ܟܐ ܚܪܒܝ ܒܡܦܠܚܬܐ، ܣܒܒ ܝܢܐ ܦܘܩܕܢ̈ܐ ܘܝܘܠܦܢ̈ܐ ܕܒܢܝ̈ܢܫܐ. ܐܢܐ ܟܐ ܦܝܫܝ ܚܙܝܐ ܐܝܟ ܕܐܢ ܐܝܬ ܒܝܗܝ ܚܟܡܬܐ ܕܝܠܗ ܣܓܕܬܐ ܡܢ ܨܒܝܢܐ، ܘܡܟܝܟܘܬܐ ܕܓܠܬܐ، ܘܟܢܟܪܬܐ ܕܦܓܪܐ. ܐܝܢܐ ܠܐ ܝܢܐ ܡܢܕܝ ܡܪܐ ܛܝܡܐ ܠܡܟܠܘܝܐ ܫܪܝܚܘܝܬ̈ܐ ܕܦܓܪܐ.